ເຮັດຕົ້ມຍຳຂາໝູ ເມນູໂປດຂອງອ້າຍບ່າວນາດອີກໜຶ່ງເມນູ. ຫຼັງຈາກທີ່ໄປຊື້ຂອງມາໃສ່ຕູ້ເຢັນໄວ້ແລ້ວເນາະ ກໍໄດ້ເວລາເຮັດກັບເຂົ້າແລ້ວ. ແຕ່ອັນທີ່ຈິງກໍເຮັດທຸກມື້ຫັ້ນແຫຼະ ແລ້ວກໍເຮັດມື້ລະຫຼາຍລອບນຳ ແຕ່ບໍ່ໄດ້ຖ່າຍໃຫ້ເບິ່ງ ແລ້ວແຕ່ອາລົມ ແລ້ວກໍແລ້ວແຕ່ຄວາມສະດວກ. ອັນນີ້ກໍເປັນເຊົ້າວັນຈັນທຸກຄົນ ລິນເຂົ້າກະດຶກ ລິນກໍຈະມາດັງໄຟ ດັງເຕົາຖ່ານນີ້ແຫຼະ ໜ້າບ້ານ ຕົ້ມຂາໝູ. ກະຈັກຕິດບໍ່ຕິດ ຫຶໄຟກໍໄດ້. ໄປຊື້ຖ່ານຢູ່ຮ້ານຄ້າ ແລ້ວເພິ່ນວ່າບໍ່ມີຂາຍ ແຕ່ວ່າໃຫ້ໄປຟຣີໆ ວ່າກໍເພາະວ່າຖ່ານມັນຖືກຝົນ ແລ້ວບໍ່ກ້າຂາຍໃຫ້ລູກຄ້າ. ເພິ່ນກໍເລີຍຕັກໃຫ້ມາຖົງຫິ້ວໃຫຍ່ໜຶ່ງນີ້ແຫຼະ ກໍເລີຍໄດ້ຕົ້ມໄວ້ເກືອບແລ້ວ ເກືອບບໍ່ໄດ້ຕົ້ມ ກໍຍັງວ່າ ອ້າວ ອັນນີ້ຂາໝູກໍເປື່ອຍແລ້ວ ເວລາກໍຜ່ານໄປຈັກຊົ່ວໂມງແລ້ວບໍ່ຮູ້ ລິນກໍບໍ່ໄດ້ເບິ່ງນາລິກາຕອນຕົ້ມນະ ອອກມາເບິ່ງອີກທີ ຂາໝູກໍເປື່ອຍແລ້ວລຽບຮ້ອຍ. ດຽວລິນຈະຕົ້ມໄວ້ຄ້າງໄວ້ແບບນີ້ກ່ອນ ໃຫ້ໄຟມັນມອດມັນດັບເອງພຸ້ນລະ ຈະຕົ້ມກິນແລງນີ້ແຫຼະ. ແລ້ວກໍຕັດພາບມາຕອນແລງເລີຍທຸກຄົນ ອ້າຍບ່າວນາດເພິ່ນເລີກງານແລ້ວ ໄປແວ່ຕະຫຼາດໄດ້ຂອງມາຕາມສັ່ງເໝືອນເດີມ ແລ້ວກໍໄດ້ແນວແກ້ເມື່ອຍມາເໝືອນເດີມ. ເອົາທີ່ສະບາຍໃຈເລີຍວ່າແມ່ຄ້າເພິ່ນແຖມມາ ວ່ານະ ຈັກແມ່ນຮ້ານໃດເນາະ ຄືຊິແຖມມາທຸກລອບແທ້. ເຮີ້ຍ ຈັ່ງແມ່ນຄັກຫຼາຍ. ປະ ເຮົາເຂົ້າຄົວ ທີນີ້ນະ ເວລາເລັ່ງລີບຈ້າ ຕອນແລງນະ ດຽວຈະບໍ່ທັນໄປເຮັດງານ. ຕຽມເຄື່ອງຕົ້ມຍຳໄວ້ກ່ອນ ຕະໄຄ ຂ່າ ຫອມແດງ ມະເຂືອເທດ ຫອມລວມສາມຢ່າງເລີຍ ຫອມບົວ ຫອມປ້ອມ ຫອມເປ ເອົາມາຫັ່ນມາຊອຍໄວ້ ແລ້ວກໍມະນາວຈ້າ. ຄ້າງໝໍ້ ໃສ່ເຄື່ອງຕົ້ມຍຳລົງໄປ ໃສ່ມະຂາມປຽກ ລິນຈະໃສ່ມະຂາມປຽກນຳເດີ. ສົ້ມນີ້ລິນຈະໃສ່ທັງສອງຢ່າງ ກໍຄືມະຂາມປຽກ ແລ້ວກໍບັກນາວ. ລະຫວ່າງນີ້ຫັນຫຼັງກັບມາຕຳບັກພິກຈ້າ ຕຳບັກພິກໃສ່ນຳ ແລ້ວກໍຕັກໃສ່ໝໍ້ເລີຍ. ແລ້ວລິນກໍຈະປຸງໃສ່ເກືອ ຜົງຊູລົດ ຜົງປຸງລົດ ນ້ຳປາ ປຸງສ່ຳນີ້ກ່ອນ ຄົນທຸກຢ່າງໃຫ້ເຂົ້າກັນ ຊິມເບິ່ງ. ທີນີ້ນະ ອັນນີ້ລິນຊິມເບິ່ງແລ້ວມັນຍັງຈາງໆຢູ່ ລິນກໍເລີຍໃສ່ນ້ຳປາໄປອີກ. ຈາກນັ້ນກໍໃສ່ຂາໝູທີ່ຕົ້ມໄວ້ລົງໄປເລີຍ. ພໍໃສ່ຂາໝູລົງໄປແລ້ວກໍຈະບໍ່ໄດ້ໃຊ້ເວລາຕົ້ມດົນ ເພາະວ່າຂາໝູນະຕົ້ມມາແລ້ວມັນເປື່ອຍຢູ່ແລ້ວເນາະ. ພໍນ້ຳເດືອດຂຶ້ນມາອີກລອບໜຶ່ງ ກໍໃສ່ມະເຂືອເທດ ໃສ່ພິກແຫ້ງຂົ້ວ ແລ້ວກໍຕົ້ນຫອມຜັກຊີ. ເບິ່ງຂາໝູນະເປື່ອຍດີໆ ຕົ້ມເຕົາຖ່ານນະ ຕອນຕົ້ມລິນໃສ່ຊ້ອນລົງໄປນຳສາມຄັນ ໃຫ້ມັນເປື່ອຍໄວໆ. ຈາກນັ້ນກໍປິດແກັສ ໃສ່ນ້ຳບັກນາວລົງໄປ ເສັດລຽບຮ້ອຍແລ້ວຈ້າ. ຕົ້ມຂາໝູເປັນກັບເຂົ້າເດີມື້ນີ້ນະ ບໍ່ແມ່ນກັບແກ້ມ. ຊິຕັກໃສ່ຖ້ວຍກໍເປັນຊົງນ້ອຍໆເວ້ ຕັກໃສ່ກະລະມັງນ້ອຍນີ້ແຫຼະພໍດີເລີຍ. ເມນູນີ້ອ້າຍບ່າວນາດເພິ່ນກໍມັກ ມັກ ມັນກໍຈະເຮັດຍາກແດ່ເນາະ ເພາະວ່າມັນໃຊ້ເວລາຕົ້ມໃຫ້ເປື່ອຍ ແຕ່ວ່າຖ້າເຮັດແລ້ວແລ້ວນະ ແຊບໆເດີ. ມີໃຜມັກກິນຄືກັນບໍ່ເນາະ? ກັບເຂົ້າແລງນີ້ມີອີກຢ່າງໜຶ່ງທຸກຄົນ ສົ້ມປານ້ອຍ ຫຼືວ່າປາຈ່ອມ ມີແຕ່ແນວແຊບໆ ກັນຫຍັງວະ.